मेचे थापी झील को मोर तो घर रहा जमा इच्छा हुए खाली बुलायापी मन हुए मत देह भल लगुना मुझे शोई तथापि हो पारानी एत हे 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 कला बाध्य होना आसिली ये मैंने 2 थर 3 थर मैंने आसला बुलिकिना भी तथापि तार मन मानी आज सकाल पक तार खाली बुलवा रोग तक धर आ 4टा हेल्ले पार्क खोल 4टा हेल्ला पार्क खोला थे 2 थर आस बुलगली भितर बस नी मुझे खाली आने बुले आने तभी हेलानी पुणी आसिक फाइनाली बसली मुझे जस्ट आसिक बसली ता पिताश्री आसिक पहुँची गले आखिर देखी देखी सांगे सांगे लंफ प्रदान आई आउ मो आड़ को चाहबार ना सीधा बापा पाक लंफ मारदेला देने गला ये बुलाऊनी माँ मत बुलाऊनी जाए बापा पाक सीधा लंफ मारदेला जाए बापा झील बुला चलती केते बुला हम मत चाहूनी मो आड़ को चाहू भी नहीं से हस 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 बेले बॉलटा को डरुची बेले ना बेले डरुनी खेलुची ता सहित चल से भी ठिया हेले बसी पड़े कहारी नुह ये बुलाबुली हेले जाए मन खुशी लगे अभ्यास हो गला एक्चुअली समस्त बुले बुले कौन कौन देखिकी रास्ता पार्क देखिकी मैंने सहित गाड़ी बोलते पार्क देखिकी आसे सब ना पार्क देखी देखी ना पार्क किस्सा नहीं चलो से फूल गछ पाक हम देखियो चलो चलो टे दूली बस ना आपे धरी देकी दी कड़ धर दौ दी कड़ देखी बस जाऊँ मैं चुटीटा को जाबुड़ी धरसी देखे भारी हस माड़ी ना माँ माँ चुटीटा धरी मु ठीक रही ना सब छुआ मानू चाहिए जे छुआ आस समस्त को चाहिए पूरा पूरा भल कि चाहिए देखियो किए कौन करुच्ची कौन ना सब देखुचु चलो चलो टे से फूल गछ पटे चलो चलो तो बड़ फुली ना चुट्टा छाड़ूनी कहीं क्या हुआ घर जाबे ओए मामा घर जाबे एना पुणी जदि किए गोटे ठिया हवा लोक को देखियो संगे संगे ता ऊपर को हाथ बढ़ाई देबो चलो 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 ताड़ उठी गला गले एबे फूल गछ पाकू जेटा को झील देखिकी प्रबल डरुचो एबे ता एक्शनटा देखिया हाँ बापा माने बड़े चला कहते आगे निजे टिके खेलिबे देने देने ता डरटा कमिबो डर तला न छुआ छुआ को तो करी मारियानी हौ हौ तुम छा डर तला ना हौ ताको तळे पूरा छापड़ा ताको ठिया कर दियो सेठी एबे ना तुम्हें कहीं से खेले ही कि न डायरेक्ट ताको ठिया कर दियो छुआ तू मो इज्जत तू माटी मिसई देलु माने काली एते जोर से डरुला ये करथिला एका एमिति एमिति बदमाश छुआटा को थांती बाप पाखर गला माने सब एक्शन भिगिली चेंज हो जाए हेला ना डरला ना हाँ डरला मानु ना के चाहूँ देखी कुणे कुणे चाहूँ तू आसबुनि मो पाक तो मुझे जमा आनमिनी है चाहूँ खाली एपटे सेपटे होना डरुला फूल गच को ये जो गेंडू बण आपको देखिकिना खाली नई है घूरी घूरिकिना चाहिए से बाध्य हो आणिकिना ये बसैले एमती डर लगे के पुणी के देखिकिना से जीव बोली हूँ के भिगिली डर सरीगला आज तो बापा धरले बोली तो डर है देख केमती बुली बुली चाहिए ना जीव बोली गेंडू गच पाक सरला चलो पार्क बुला 4टा पाखु आसिक माँ झील बुली तो नहीं धीरे बस बसिकिना संध्या होगला जहाँ अधारू पिताश्री तरह आसिले बोली होगला कम मु पड़े आइली चली चलिकिना से बापा जी आसुँच गाड़ी गाड़ी बसिक तर एक 2टा जाक कम हो गाड़ी बसिक बुला हो बहुत बुला है आज आज बुला हेनी ए चुपचाप घर को जीव देकी पाठ पढ़ बसिक बुझिलु घर को जीव पाठ पढ़ बसिक बहुत बुलाबुली होगला चलो
ମୁଁ ଘର ଭିତରକୁ ଆଗ ଆସିକି ପହଞ୍ଚିଲେ ବାପା ଝିଅ ମୁଁ ଘର ଭିତରକୁ ପଶି ଆସିଲା ବେଳକୁ ଗିନା ଧରିକି ବସି ଯାଇଛନ୍ତି। ମୁଁ କହୁଛି କ'ଣ ଅଛି କ'ଣ ଖାଉଛନ୍ତି ଦେଖିଲା ବେଳକୁ ଦିନକା ଡାଲମା ଟିକେ ରଖିଥିଲି ତାକୁ ଧରିକି ବସି ଯାଇଛନ୍ତି। ଖାଇଦିଅ ଖାଇଦିଅ କେହି ଦେଖିନାହାନ୍ତି ଖାଇଦିଅ। ହଉ ଖାଇଦିଅ ତୁମେ ଖାଇନ ଆଜି ତୁମ ଭାଗ ଖାଇଦିଅ। ପୁରା ଖରା ବେଳଟାରେ ପୁରା ଯେଉଁ କୁହନ୍ତିନି ବୁଢ଼ା ଦିହିପହରରେ ମୋ ଝିଅ ଆସୁଛି ବୁଲିବା ପାଇଁ। ତା ଟିକାଟା କିନ୍ତୁ ବଢ଼ିଆ ମାନେ ବିନା ଡିଜାଇନରେ କିଛି ଷ୍ଟାଇଲ୍ ମୁଁ କରିବା ପାଇଁ ଚେଷ୍ଟା କରିନଥିଲି ଆକ୍ଚୁଆଲି, କିନ୍ତୁ ବାଇ ଡିଫଲ୍ଟ ତାର ଏଇଟା ଟିକାଟା ବଢ଼ିଆ ହେଇଯାଇଛି। ତାକୁ ବୁରି ଦେଇକି ବଢ଼ିଆ କରିଦେଇଛି। ତ ଯେଉଁ କଥା କହୁଥିଲି ସେଇଟା ରହିଗଲା। ବୁଢ଼ା ଦିହିପହରରେ ଝିଅ ମୋର ଆସିଛି ବୁଲ କରିବା ପାଇଁ। ତାକୁ ଦିହିପହର ଦିନ ରାତି କିଛି ଜଣାପଡ଼ୁନି। ଯେତେବେଳେ ନାହିଁ ସେତେବେଳେ ତାର ଖାଲି ବୁଲେ କରିବାକୁ ମନ ପଳେଇଯାଇଛି। ଡ୍ରେସ୍ର ବଟମ୍ ବି ଦେଇନାହିଁ ସେମିତି ହେଇକିନା ବୁଲା ହେଉଛୁ। କ'ଣ ତ ଛାଡ଼ିଦେମି ଏଠି ଏକାଟିଆ ରାସ୍ତାରେ ଚାଲି ବୁଲିବୁ ଖାଲି କକ ଦେଖିବ ହାମା ଦେଖିବ ଏଇସବୁ କାମ ତାର। ପାରା ଦେଖିବ ଗାଡ଼ି ଦେଖିବ ଗୋଟେ ଖାଲି ଗାଡ଼ି ଯଦି କେଉଁ ପଟୁ ଆସିଲା ତାକୁ ଖାଲି ବୁଲି ଚାହିଁବ। କେତେ ତାକୁ ଡେଲି ବୁଲେ କରେଇମି ମୁଁ କେତେ ବୁଲେ ହବୁ। ଜେଜେକୁ ଡାକୁନୁ ଜେଜେ ଆସୁନ ମୋତେ ଟିକେ ବୁଲେ କରେଇବ। ଡାକିବ ଆଜି ଜେଜେକୁ ଫୋନ୍ କରିକି। ଆଉ ହେଇପାରିବନି ଜେଜେ ନ ଆସିଲେ ଆଉ ହେଇପାରିବନି। ଫାଇନାଲି ଜେଜେଙ୍କୁ ଆସିବାକୁ ପଡ଼ିବ ନହେଲେ ଏତେ ବୁଲେ କେହି କରିପାରିବେନି ବୁଝିଲୁ। ହାଇ ପାରା ହାଇ ପାରା ହିସ୍ ସେପଟେ ହାଇ ଦେଖ ହାଇ ପାରା ହିସ୍ ସେପଟେ ଜାଣି ତ ପାରୁନି କିଛି ଗଧି। ଚାଲିଛି ଚାଉଳ ବଡ଼ା ପ୍ରସ୍ତୁତି। କୋଡ଼ିଆର ଫେମସ୍ ଚାଉଳ ବଡ଼ାକୁ କୋଡ଼ିଆ ଫେମସ୍ ବରହମପୁର। ଆମର ଯେତେବେଳେ ସମ୍ବଲପୁର ଯେତେବେଳେ ଝାରସୁଗୁଡ଼ାରେ ଥିଲି ସେତେବେଳେ ଭଲ ବେଶୀ ଚାଉଳ ବଡ଼ା ମିଳୁଥିଲା। ତା ସହିତ ଏଇ ଚଟଣିଟା କେମିତି ଲାଗୁଛି ଖାଇକି କୁହ। ଭଲ ଲାଗୁଛି ବୁଢ଼ୀ ଖାଇଦିଅ। ତାପରେ ପୁଣି ହେବ ଚାଉଳଟା ସରିଗଲା। ଏବେ ପୁଣି ହେବ ସୁଇଟ୍ କର୍ଣ୍ଣ ପକୋଡ଼ା। ତୁମେ ହୋଟେଲ ଗଲେ ଗୋଟେ ପ୍ଲେଟ୍ ପକୋଡ଼ା କେତେ ଟଙ୍କାରେ ଖାଇତେ ମିଳେ କହିଲ କେତେ କହିବ। ପାଣି ଗୁଡ଼ା ଫୁଟିବ ତେଲ ଛିଟକି ଯାଉଛି। ସିଝାଟାର ପାଣି ନାହିଁ ନା ଛିଟକିବ ପାଣି ନାହିଁ ନା ସେଟାର ସୁଇଟ୍ କଲା ପାଣି ନାହିଁ ନା ସିଝେଇଥିଲୁ କରିଛୁ ନା ଆଗରୁ କେବେ। କଞ୍ଚା ସିଝେଇକିନା କରୁଛୁ। ସରିଗଲା ଏକାଥରେ ସବୁ ପକେଇ ଦେଇଛି। ନା କିସ୍ତି ପଡ଼ିଲା ତେଲ ସନ୍ଧ୍ୟାବେଳେ ତ ଖିଆଗଲା କ'ଣ ଚାଉଳ ବରା ଆଉ ବାଇଗଣୀ ସୁଇଟ୍ କର୍ଣ୍ଣ ପକୋଡ଼ା କେତେ କ'ଣ ବନେଇକି ଖିଆଗଲା। ଏବେ ପୁଣି ବଳି ତ ସୁଇଟ୍ କର୍ଣ୍ଣ କ'ଣ ପ୍ରିପାରେସନ୍ ହେଉଛି ପ୍ରସ୍ତୁତି ଚାଲିଛି। ସବ୍ଜି ତରକାରୀ ତିଆରି ହେବ। ସୁଇଟ୍ କର୍ଣ୍ଣ ମୋତେ ବହୁତ ବଢ଼ିଆ ଲାଗେ ସେଥିପାଇଁ ସୁଇଟ୍ କର୍ଣ୍ଣକୁ ମୁଁ କେତେ କ'ଣ ରକ କରିକିନା ଖାଇ ପକାଉଛି। ସେତେବେଳେ ପକୋଡ଼ା ଛାଙ୍କିକି ଖାଇଲି। ଏବେ ପୁଣି ପଳେଇ ଆସିଛି ତାକୁ ତରକାରୀ ଜଲ୍ଦି କରିବି। ପୁରା ପନିର ଭଳିଆ ପନିର ଟିକେ ପକାଇଲେ ବି ଭଲ ଲାଗେ। ପନିର ନାହିଁ ଆଜି ଯେହେତୁ ସେଥିପାଇଁ ଖାଲି ସୁଇଟ୍ କର୍ଣ୍ଣ କରିଦେଉଛି। ପନିର ଭଳିଆ ସୁଇଟ୍ କର୍ଣ୍ଣକୁ ଭାଜି ଦେଉଛି। ଆଉ ଏପଟେ ଅଛି ମୋର କାଜୁ ବଟା କାଜୁ ଅଦା ରସୁଣ ବଟା। ଏଠି ସୁଇଟ୍ କର୍ଣ୍ଣ ଭଜା ହେବ। ଭଜା ହେଇସାରିଲେ ସୁଇଟ୍ କର୍ଣ୍ଣ ତରକାରୀ ଖିଆ ହେବ ରୁଟି ସହିତ ପୁରା ଟେଷ୍ଟି। ମୋର ରେସିପି ଗୋଟେ କେବେ ଟ୍ରାଏ କରିବି ସେୟାର କରିବା ପାଇଁ। ମୁଁ ବହୁତ ଭଲ କୁକ୍ ନୁହଁ କିନ୍ତୁ ଯାହା ଯେମିତି ବି ରୋଷେଇ କରି ଲାଗେ ଭଲ ଲାଗୁଛି ବୋଲି। ଥରେ ଟ୍ରାଏ କରିବେ ଯେଉଁ ରେସିପି ସେୟାର କରୁଛି କେବେ ଯେମିତି ଟ୍ରାଏ କରିବେ। ଯଦି ଭଲ ଲାଗିବ ନିହାତି ଜଣାଇବେ। ଆମ ଝିଅର ତ ତାର ନନଷ୍ଟପ୍ କାନ୍ଦ ଚାଲିଛି। ହେଁ ଚାଲିଛି। ତାର କିଛି ଖିଆପିଆ ହେବନି। ବହୁ କଷ୍ଟରେ ତାକୁ ଖାଇବା ମାନେ ଆକ୍ଚୁଆଲି ତାକୁ ଖୁଆଇବାଟା ଗୋଟେ ମୋ ପାଇଁ ବହୁତ ବଡ଼ କାମ ହେଇଗଲାଣି। ସେମିତି ଖାଇବ ଦିନରେ 2 ଥର କି 3 ଥର ଯେମିତି ଖାଇବ ସେଇଟା ମୋ ପାଇଁ ଗୋଟେ ବହୁତ ବଡ଼ କାମ ହେଇଗଲାଣି। ତାର ହେଁ ଚାଲିଛି। ବୁଲିକିନା ଯେତେ ବୁଲୁଥିବ ଭଲ। ଘରକୁ ନେଇ ଆସିଲେ ହେଁ ହେଉଛି। ଖାଲି କାନ୍ଦ ଗୋଟେ କାନ୍ଦିରି ଝିଅଟେ ସୁଧୁ ହେଇଛି। ସବୁବେଳେ ଖାଲି କାନ୍ଦ ଚଲେଇଛି। ଘରେ ରୋଷେଇ କରୁଛୁ ସେ ତାର ହେଁ ଚଲେଇଛି।
फुंगुल बाबा आमर खेल चलची आई फुंगुल मामा पाउडर में थापी देखिए चिल चिल चित्कार चलची चित्कार आउथरे चिल्ले दे छुआ शुई पड़ा रात गला स्वीट कॉर्न तरकारी रुटी खाई दे शुई पड़ा ते गुड नाइट कर दे गुड नाइट बाय बाय गुड नाइट मामा बाय बाय टाटा गुड नाइट हाँ से हाँ मारदेला हो।